ምን ተለቪዝዮን ኤርትርያ ቀስር ሰላም እት ቀድም እትኩም፣ እት ረዩመት ቅሩብ እንዴ ገብአኩም ታብዑነ ህሌኩም። ሓይሳም ወሓይሳት መተቅብለትና፣ እግል እለ ሰዓት ለነዳለ አክባር ቀበት ዐድ ወካርጅ እንዴ ጸበጥኩ ማጽኩም ህሌኮ። ከዲብ አርእስ ለአክባር። ዲብ ሀይኮታ ወራታት በዐል መሰል ሰኔት ሐረስታይ ነቲጀት ሰኔት ረክብ። ውዛረት ዓፍየት ዲብ ተዕቢኣት ዓፍየት ወተአድምኖት ዓፍየት ናይ ሙጅተማዕ ለወዴቱ አትፋዝዖት ሰኔት ነቲጀት ረክብ። ውዛረት ሐርስ ሕማማት ሐይዋናት እት ክላ ወጠን እግል ኢልትረኤ ፍድኢት ተሀይብ። እትፋቅየት መሕበር ማልየት ክምሰል ገብአ ትሸረሐ። ህድግ ሰላም መትወክለት ወመትቃወመት ጅሃት ገብአ። ዲብ ማሊ ውቁል ቃኢድ ፈርዕ አልቃዒዳ ትቀተላ። ዲብ ተፋሲል አክባር እግል ንትዓዴ። ዲብ ገማል መስኖ መትነፈዖት ዐባይ ዐጩይ ፍገሪት ሰኔት ክምሰል ቡ በዐል መሰል ሰኔት ላቱ ሐረስታይ ሸርሐ። ዲብ ገማል መስኖ ወመትነፈዖት ዐጩይ ፍገሪት ሰኔት ክምሰል ቡ፣ ምን ሰነት 1978 ዲብ አጥራፍ መሓዝ ግራሻ ሽብህ መዲነት ሃይኮታ ሸቀ ለሀላ በዐል መሰል ሰኔት ላቱ ሐረስታይ ቀሺ ተክለ ነገደ ሸርሐ። ዐባይ ዐጩይ ፈዋክህ እብ ቅያስ ብዙሕ ፍገሪት ቡ ለቤላ ቀሺ ነገደ፣ ሐምለ እብ አፍረዮት እግል ልትሸቀ ክምሰል ልትቀደር፣ መግምለት አሀምየት እግል ለሆቡ አትፋቀዳ። ዲብ አጥራፍ መሓዛት ለገብእ ወራታት ገማል ዲብ ዐባይ ዐጩይ እት ገብእ፣ መትሸርሻር ትርበት ለዳፍዕ ወአተላላይ እተይ ለለአክድ ክምሰልቱ፣ ፈዋእድ ብዙሕ ክምሰል ልትረከብ ምኑ፣ እብ ፈዓልየት ክምሰል አከደ እንዴ ሸርሐ ህዬ፣ መግምለት ናይለ ድዋራት እግል ልታብዑ ሊካሁ ቀደመ። አስክ እለ፣ ዲብ ሕዱድ አርድ አራንሺ፣ ሌሙን፣ ዘይቱን ወብዕድ ፈዋክህ ለከምክም ዝያድ 300 ዐጩይ ክምሰል አብቀላ፣ ወዲብ ደረጀት ፍረ ክምሰል በጽሐ ለሸርሐ ቀሺ ተክለ፣ መጥመጦርላ ዲብ ዐባይ ዐጩይ እንዴ ረከዘ ለወደዩ ሽቁል፣ ዲብ ዐማር ሐምሌማ ክምሰል ከድም እሊ ሄኒ፣ አምዕላይ ጠለብ ዓኢለቱ ወድዋሩ እንዴ አትመመ፣ እት መንበሮሁ ተቅይር ክምሰል አምጽአ አከደ። መስኡል መክተብ ውዛረት ሐርስ እተ ሙዴርየት ሃይኮታ ሰይድ ዮናስ ዮሴፍ እተ ለሀበዩ ሐብሬ፣ በዐል መሰል ሰኔት ላቱ ሐረስታይ ቀሺ ተክለ ነገደ፣ ዲብ ዕሉም ለረከዘ እበ ለወደዩ ሽቁል ለትፈናተ አጅናስ ሸትል እብ መትነፍዖት፣ እብ አዳቃል ወእብ አብዝሖት እሙር ክምሰልቱ ሐቆለ ሸርሐ፣ ምስል ሰብ መቅደረት ሐርስ ዲብ ልትጋመ ሰበት ሸቄ፣ በዐል መሰል ሰኔት ፍገሪት ለትረአ ሽቁል ጋብእ ክምሰል ሀለ አፍሀመ። እብ ቀሺ ተክለ ነገደ ለገምል ዲብ ፈዋክህ ለረከዘ ሐርስ፣ እት አቅሊም ጋሽ በርካ እብ ደረጀት ውቁል እግል ልትሸቄ ዲቡ፣ ሐረስቶት ህዬኒ እግል እሊ መሰል ሰኒ ላቱ ሽቁል እግል ልሽቀው እቡ አሰይድ ዮናስ እብ ተውሳክ ሐበረ። እት ክለ ወጠን፣ እት ክል ድዋራት ለሀለያ መአሰሳት ዓፍየት እት ረአስለ ለሀይባሁ ከደማት ፈዛዐት ወአምር እግል ወቀሎት ለወድያሁ ተዕቢኣት፣ ዲብ አድመኖት ዓፍየት ሙጅተማዕ ፍገሪት ሰኔት ወደ ሀላ። እብ አሳስ ተቅሪር ውዛረት ዓፍየት፣ ለእብ ሰብ ምህነት ለልትሀየብ ዲብ አሀምየት ፍድኢት፣ መብደእ መራዐየት ቀደም ወሐቆ ወሊድ፣ መዕያ ለአሳሰ ነዳፈት ድዋር፣ መራቀበት ለለዐደ ወለኢለዐደ ሕማማት፣ መታብዐት እም ወግርዝ፣ ከደማት ውላድ፣ ንዙም ዳወየት አግሩዝ ክምሰልሁመ፣ መዳፍዐት ገሽለት ሕማም ለረከዘ ድራሳት ፍገሪት ምስል ወቅት እት ወድሕ ክምሰል መጽእ ሸርሐ። እሊ ምስለ አስክ ብሩር ዲብ ቀረቦት ደዋ፣ አላት ሕክምና፣ መቅደረት አዳም ወአትመሞት ከደማት ገብእ ለሀለ ጅህድ እንዴ ትወሰከ፣ በቃዐት ከደማት ዓፍየት እግል ወቀሎት ዓፍየት ሙጅተማዕ ዲብ አድመኖት ለልትሐመድ ፍገሪት ወደ ክምሰል ሀለ ህዬ ሰብ መቅደረት ዓፍየት ለሐብሮ። ዲብ ኩሉ መጃላት ዓፍየት ስጁላም ለህለው ተእኪደት ለቡ ዐውቴታት፣ እብ ፈድል ወቁል መሻረከት ሸዐብ ወመሽተርከት ክምሰልቱ ለተሐብር ውዛረት ዓፍየት፣ መቅደረት አዳመ እንዴ አደቀበት ወአሳስያይ ላቶም አላት ሕክምና ወአድውየት እብ ቀረቦት ወዲ ለጸንሐት ጀህድ፣ ዲብ አንቀሶት ሞት እማት ወአግሩዝ ክምሰልሁመ መታብዐት ለለዐዱ ሕማማት ለልትሐመድ ሄራር እኩድ ክምሰል ሀላ፣ እግል ለትወቀለ ፍገሪት ህዬኒ እብ መትአያስ ልትሸቀጥ ቱ ክምሰል ሀላ ልትሸረሕ። እምበል እሊ፣ ዐመሲ ዲብ መአሰሳት ዓፍየት እግል ሊውለዳ አትናያት እግል ልግበእ እግለን፣ መትጸበር ዐመሲ ዲብ አንቀሶት ሞት እም ወግርዝ ዶር ውቁል ሰበት ቡ፣ እብ ለትወቀለት እግል ልትከደም ዲቡ፣ መትወክለት ዓፍየት ደገጊት ዲብ ሕርየት ህዬ ጅህድ እግል ልግበእ ዲቡ ሰብ መቅደረት ዓፍየት ለአትፋቅዶ። ውዛረት ሐርስ ዓፍየት እንሱስ ደማነት እንደ ረክበ ለለሀይቡ እተይ እግል ልትረዘቅ እብ ገበይ ንዝምት እበ ለትወድዩ በርናምጅ ፍድኢት እንሱስ ወብዕድ ከደማት ዓፍየት ለልትረአ ለዐለ ሕማማት ሐይዋናት ክምሰል ነቅሰ ተሐበረ። እብሊ እት ክል ሰነት እግል አምኣት አላፍ እንሱስ ለልትሀየብ በርናምጅ ፍድኢት ወብዕድ ከደማት ዓፍየት፣ እት ረአስለ ሕማማት ወባልዒን እብ ዳፍዖት ወዳወዮት ዓፍየት እንሱስ ዲብ ዐቅበት ለቡ ዶር፣ ምን ሐይዋናት ዲብ አዳም ለለዐዴ ሕማማት ዲብ ዳፍዖትመ ዶር ዐቢ ክም ለአገዴ ሰብ ምህነት ለሐብሮ። ምን ሕዱድ ለለዐዱ ሕማማት እግል ዳፍዖትመ ዋጅብ መታብዐት ክምሰል ገብእ ዲብ ልትአመር፣ ለኢልትፈደአ እንሱስ እግል ኢልትረፈ፣ ሐረስቶት እግል እንሱሶም ዲብ ዋጅብ ወቅተን እግል ልፍደእወን ወሸክ ለወዱ ዲቡ አሻይር ሕማማት ዶል ርኡይ ህዬኒ እግል ለትከሰ ጀሀት አጊድ እግል ለሐብሮ፣ እዳረት ደዋይሕ ወሙዲርያት ህዬ መዓወነቶም እግል ልወቅሎ ወለሰብ ምህነት ለአትፋቅዶ። እበ ገብእ ለሀላ ትሉሉይ ጅህድ ወዲብ ሐረስቶት ስጁል ለሀላ ፈዛዐት ዲብ ዓፍየት እንሱስ ወለተአስፍ ፈርሀት ክምሰል ኢሀሌት ልትሐበር። ሓይሳም ወሓይሳት መተቅብለትና ሐቆላ መትዓደይት እብ አክባር ካርጅ እግል አቅብለኩም ቱ። 15 ድወል አስያ ወአስያ ፓስፊክ እብ ደረጀት ዓለም ለዐበ ክምሰልቱ ለትሸረሐ መሕበር ማልየት እግል ለአስሳ አተፈቀየ። ለመሕበር ማልየት እግል 10 ዕዱ ድወል ግብለት ምፍጋር ጸሓይ ኤስያ በህለት አስያን ክምሰልሁመ ቻይና፣ ጃፓን፣ ግብለት ኮርያ፣ አውስትራልያ ወኒውዚላንድ ለለሐቅፍ ቱ። ለእትፋቅ ማልየት እት ወክድ ቅሩብ እት ፍዕል ክምሰል ልውዕል ለሐበረው ሩአሳእ ናይለ ድወል፣ አንፋር እብ ሑድ ቅያስ በህለት ታሪፍ ወራታት ትጃረት እግል ሊደው ለሰምሕ ክምሰልቱ አፍሀመው። ለመሕበር ሽቅሉ ክምሰል አንበተ፣ ምን ልውሕድ 30 ምእታይት ምን እቅትሳድ ዓለም እግል ልጽበጥ ወዝያድ 2.2 ቢልዮን መትነፈዐት እግል ልግብኦ ልትሰኤ። እምበል እሊ፣ ለመሕበር እቅትሳድ እግል ድወል አዕዳእ እብ ዓመት፣ ቻይና ሄኒ እብ ፍንቱይ፣ ዲብ አሜሪከ ለጸንሐት እግላ መተንካብ ትጃረት ለለአድሕን ክምሰልቱ ሰብ መቅደረት ናይለ መጃል ሸርሖ። ወካይል ናይ መትቃወመት ጀሃት ሊብያ፣ ምን ዮም 9 አስክ ዮም 12 ኖቨምበር ዲብ ቱንስ ዲበ ለወደው ህድግ ሰላም፣ እግል ኩሉ ለለአሻርክ ሑር ወናይ መጅልስ ሕርያናት ረአሰት እት ዮም 24 ኖቨምበር ናይ ሰነት 2021 እግል ልግባእ ክምሰል አተፈቀው፣ ውቁል በዐል ሰልጠት ድወል እትሓድ እተ ቀድየት ሊብያ ስቲፋኒ ዊልያምስ እት ዮም 13 ኖቨምበር ሐበረት። ሕርያን እግል አትጋያሶት ላኪን፣ መትቃወመት ጀሃት እግል ልትከወና ለልትሰአ ቤት ጎማት ረአሰት ወሕኩመት እትሓድ ድወል እግል ትትአሰስ ክምሰል ለአትሐዜ ለውቅልት በዐል ሰልጠት ድወል እትሓድ ሸርሐት። እብሊ ህዬኒ፣ ምስለ ድወል ለቀርበ ሙሐልሊን፣ እሊ ብጹሕ ለሀለ እትፋቅ ዲብ ፍዕል እግል ልውዐል ልሰዕ ሄራር ረዪም ልትጸበሩ ክምሰል ሀላ ለሐብሮ። መትቃወመት ጀሃት ሊብያ ክም ክፋል ናይላ እተ ለሐልፈ ወርሕ ኦክቶበር ዲብ ጄኔቫ ለትበጽሐ እትፋቅ አብጠሮት ዘብጥ እግል እንክራት ምፍጋር ጸሓይ ወምውዳቅ ጸሓይ ናይለ ድወል ለለአትራክብ አግዳ ከጥ እግል ልትፈተሕ ከድሞ ክምሰል ህለው ሙነዘመት መጅልስ ቅራን ዮም 13 ኖቨምበር ክምሰል ሐበረት ልትአመር። ዲብ ማሊ ዕስኩር ለሀላ ጄሽ ፈረንሳ እበ ለወድያ ለሀላ ዐመልያት ውቁል ቃእድ ፈርዕ አልቃዒዳ እት ቅብለት አፍሪቅያ ክምሰል ትቀተለ ወዚረት ድፋዕ ፈረንሳ ሐበረት። ለባህ አግ ሙሳ ለልትበህል እርሃቢ፣ ጄሽ ፈረንሳ እት ዮም 10 ኖቨምበር ዲብ ምፍጋር ጸሓይ ማሊ እተ ለወደዩ ህጁም እብ ሄሊኮፕተራት ለተለ ዐመልያት ክምሰል ትቀተለ ለውዛረት ሐበረት። ለእት ጄሽ ሕኩመት ማሊ ወዲብለ ድዋራት ዕስኩር ለሀላ ጄሽ ፈረንሳ ወዒቅባይ ሰላም ጄሽ ለገብእ ህጁማት ለበርናምጁ ህቱ ክምሰልቱ ለሸርሐት ውዛረት ድፋዕ ፈረንሳ፣ ቀቲል ናዩ ዲበ መንጠቀት ሐድ ድድ ሐረከት እርሃብ ለገብእ ዐመልያት ዐውቲ ዐቢ ክምሰልቱ ሸርሐት። ፈርዕ አልቃዒዳ እት መንጠቀት ቅብለት አፍሪቅያ ዲብ ማሊ ወግዋራ ላተን ድወል ቡርኪና ፋሶ ወኒጀር እበ ለወድዩ ህጁማት እርሃብ እብ አማት ለልትዐለቦ ክምሰል ትቀተለው፣ አላፍ ሄኒ ክምሰል ለጅአው ወምን መሳክቦም ክምሰል ትሸዕተረው ተቃሪር ለሐብሮ። ፈረንሳ ዲብ ማሊ ዝያድ 5000 ጄሽ እት ፍርት ክምሰል ህሌት ለሸርሖ ተቃሪር፣ አስክ እላ ዲብ አከዶት ሰላም ለአግዴቱ ዶር ላኪን ድሁር ክምሰልቱ ሸርሖ። ከግድም ሓይሳም ወሓይሳት መተቅብለትና እግል እለ ሳዐት ለለዳለ አክባር እትለ ታምም ሀላ።